ยะคู่ดีมาก็တော့စိန်လေးเนี่ยณท่องไปบาตาวุฒิก็ไส้วาทนาชิมะรู้กุยง้าပြီးတော့ณท่องมากุโซเมนทุงสีง้ารู้เลยยาบาเลยจนดีมาบาเลยสိန်ชุจาญองกองเหมียวว่าบ่วาทนาชิมะเหมียตาวุฒิก็วาทนาชิมะกูนายกวยไอ้ดิสุยงกูนายแล้วสိန်ชุจาญองนี่ณท่องไปบาณท่องจีบาเหมียรู้ไอ้เปียวตัวมั้ย นาทองกองนั้นลูกมิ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 เนี่ยไอ้เปียวตัวมั้ยดีโลเลิกกว่าเสียอ่ะเนาะโอเคก้าวมุล่ะก้าวมาเปียสิ่งชูจาญองนี้เนี่ยเพียงไม่เสร็จมาเปียวบองตรงลูกอีไม่ผิดอ๋อมิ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 เนี่ยสิ่งนี้เนี่ยนาทองดีบาสิ่งชูจาญองสุดาซ้องเล็กกว่าเนี่ยดีโลลาบาเด้สิ่งชูเยเด้จาเมีย ကောင်းရင်ပြင်စိတ်နှံစွေတီးလို့နှတ်ထောင်ကောင်းတာမဟုတ်ပါဘူးခင်ဗျာစာရေးတဲ့ပုဂ္ဂိုလ်ကလည်းကောင်းလို့ဥစွေတီးတာနှတ်ထောင်ကောင်းတာပါစာရေးစာဆရာကတော့ယောက်ျားလေးမဟုတ်ဘူးဗျာသူလည်းဆရာအမျိုးသမီးဗျာနာမည်လေးကလိုင်ထိတ်ခေါင်တင်းတဲ့ဟုတ်ကဲ့ဒီတချင်းဖြစ်ပေါ်လာပုံမင်းသိလားဘယ်လိုများလဲဆရာအေးသူ့ရဲ့ကျင်ရတော့ကဘယ်သူလဲသိလားသူလည်းဆရာကနောင်မင်းသားကြီးတဲ့ဗျ
ကျွန်တော်မင်းသားကြီးကလှန်ထိတ်ခေါင်းတွေအပါဝင်50နဲ့4ယောက်ရှိတယ်။ဗျာ။အားကြဝမကောင်းဘူးလား။အားကြပါဗျာ။နော်။ဟုတ်ကဲ့။မြားတဲ့ခါကျတော့သူ့စီအဆောင်တော်မကူတော့ဘူးတော့ကွာ။ဟုတ်ကဲ့။ဘယ်ကူမှလည်း50လေးညာအဲနော်။တကယ်တရားအဲဒီမကူတဲ့ခါကျတော့မောင်တော်ကနောင်မင်းသားကြီးသဘောလေဘူးရစာပြီးညာကြီးထားလိုက်တာနော်။ဟုတ်ကဲ့။ခုခေတ်ကာလယူရလာလေးခါကျတော့သဘောလေပြောက်ပြီးတော့ဘောလေရောက်လာ
Okay, a gong long the chin is hanging out the yard.